ଇ ମାଇକିନିଆ ଘର ଦୁଆର କେ ବି ବନ୍ଧା ଚନ୍ତରା ନି କରବାର୍। ମା, ଆରେ ଦେଖ ତ ଅବସ୍ଥା। ଛି, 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 ଛି। ଏ ପୁଟୁ, ପୁଟୁ, ଏ ବାବୁ, ଏ ବାବୁ, ଏ ବେଟା କାଠି, ଏ ବାବୁ, ତୋର ମା କାହିଁ ଗଲା ରେ? କେନେ ରେ ବାପା? ଏ, ଦେଖ ତ, ଘର ଦୁଆର କେ ବି ବନ୍ଧା ଚନ୍ତରା ନି କରବାର୍। ହଁ, ସେ ଗୁରୁପ୍ ପାର୍ଟି ଯାଇଛେ ବାପା। ହେ, ଇ ମାହେଜି ତ ମା ହୋ, ଗୁରୁପ୍ ପାର୍ଟି ଖେଲା, ଦେଖ ତ ଘର ଦୁଆର ଅବସ୍ଥା ଦେଖ, ଦେଖ, କଣ ମତା ପଡ଼ିଗଲାନ ଘରକେ। ଯା, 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 ଡାକି ଆନବୁ ତୋର ମା କେ, ଯା। ଛି, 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 ଇ ମାହେଜି ଚଲ ନି ନ ମା ହୋ। ଦେଖ ତ ଘର କେ ବି ଯା, ଗୁହାଲ ମତା ପଡ଼ିଗଲାନ ଯେ। ହେଁ? କାଣା କରବୁ ପରେ? No, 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 no. ମା ବୋ, କାଣା କରବୁ ପରେ? ଇଟା ଚଲ, କାହିଁ ଗଲା ଆଜି ଆସୁ ର। ବାବୁ। ମା। ଏ ବା। ଓ। ମୋର୍ ମା ମ୍ୟାନେଜର ଡାକିଛି ତା, ନି ଆସେ କହୁଛେ, ଆସଲେ ଆସଲେ କହୁଛେ। ଏ, ଦେଖ ତ କା, ବଲଦ ମାନେ ହଗି ମୁତି ଦେଇଛନ୍। ମା, ହେଟା ଦେଖତୁ କି ନି, କାଁ କରୁଥିଲୁ? ଘରେ ତ ଥିଲି ବାବୁ। ଘରେ କାଣା କରୁଆ ନୁ କରୁଥିଲୁ? ହେଁ? ତୋର ପ୍ୟାଣ୍ଟ ସାର୍ଟ ତ ଦେଖ, ହିରୋ କଥା ଦେଖୁଛୁ, ତୋର ତ ଦିଖେ ରହୁନି ନ। ଇଟା ତ ପ୍ୟାଣ୍ଟ ସାର୍ଟ କାହା ଦେଇଛେ ବା? କି ଭାଇ, କଥାଟା କିଏ? ହଁ? ଏ, ତୋର ଯା, ଯା, ତୋର ମା କେ ଡାକି କରି ଆନବୁ ଯା। ଆସଲା। ତୁଇ ଯା, ଡାକି କରି ଆନବୁ ଯା, ଦେଖି ତୋର ମା କେ, ମା, ଆଇ ମା, ହେତି ଚଲନ୍ କେ କାଣା କହବୁ, ଆସୁ ଘର ଟିକେ। ମାକର କୁଟୁ କେ କୁଟେଇ ଦେମି ନ। DJ Asto, Asto, Asto. ନାନୀ କେନ୍ ଗଲେ? ତୋର ନାନୀ ନି ନ ହୋ ଘରେ, ହେଥିର୍ ଲାଗି ଏଟା ବନ୍ଧା କଥା କରୁଛନ୍, ଗୁରୁ ପାଖେ। ମୋର୍ ନାନୀ ଆସେ କହୁଛେ, ତୁଇ ଡାକି ଯା। ଏ, ଭଞ୍ଜା, ତୋର ମା କେନ୍ ଗଲେ ହୋ? ଡାକି ଯାଇଥିଲେ, ଆସବ। ହଁ, ଚାଲ, ଚାଲ, ଘର ଆଡ଼େ ଆସ, ଘର ଆଡ଼େ ଆସ। ବସ୍, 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 ବସ୍। ଏ, ଭଞ୍ଜା, ଏଇ ଘର ଦୁଆର କେନ୍ତା କରସି, ଇଟା କରୁଛେ ଯେ। ମା, ତୋର ଭଞ୍ଜା ଏଟା ସିଧା ଦେଖି ପଡ଼ିବ, କ୍ୟା ବଲଦ ମାନେ କ୍ୟା ହଗି ଦେଇଛେ ମା, ସେ ତୋର ନାନୀ ବି ଗୁରୁପ୍ ପାର୍ଟି ମିଟିଂ ଦେଇଛେ, ଆଉ କ୍ୟା କରୁଛୁ ଛୁଆ ମାନେ ଏଟା ହଗି ଦେଇଛନ୍। ମା, ତୋର ନାନୀ କେ ବସିବ। ହଁ, ହ୍ୟାଲୋ, ପୁଟୁ। ଯେ ତୋର ମିଟିଂ ନି ସରବାର ତାରି ରେ? ହେଁ? ଦେଖ ତ, ତୋର ମା କେତେ ଦୂର ନୁ ପଲେଇ ଆସଲାନ, ତୁଇ ନି ଆସବା ତାରି, ଇଆଡ଼େ 10:30 ହେଇଗଲାନ। କେନ୍ତା କରମି, ଇଆଡ଼େ ଘର ଦୁଆର ପଡ଼ିଛେ, ଇଆଡ଼େ ତୋର ବାହାର ପଲେଇ ଆସଲାନ, ମା। ନିକଲା ତୋର ଖାଇବା ଛୋଟା। ହଁ, ଜଲଦି ଆ। ଆଉ କେନ୍ତା ବୋ, ଭଲ୍ ଭଲ୍ ତ? ହଁ, ଭଲ୍ ବୋ। ହଁ, ହଁ, ଯେ ତୁମର କେନ୍ ପୁରା କେନ୍ତା କରୁଛେ? ବସୁଛେ ବୋ, ତୁମର ଆଡ଼େ ଯେ? ଆରେ, ଆମର ଆଡ଼େ ବି ଭଲ୍ ଅଛେ। ଏଟା ଦେଖୁଛୁ ତ, 3 ଦିନ ହେଲା ଏଟା ମିଲେ, କାଁ କରବୁ ମା, ପାଏନ୍ ଲାଗି ନି ବନାବା। କେତେ ବନାବେ ତମ? ଏନ୍ତା 35-36 ହଜାର ଟଙ୍କା ବନେଇଛୁ, କାଁ କରବୁ? ବନେ ବନାବେ। ହଁ। ରହ ବୋ, ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧସି, ବାହାର ଆଡ଼େ ଟିକେ ଯିମା। କାହିଁ ଯିମା ଗୋ? ବାହାର ଆଡ଼େ ଟିକେ ଯିମା ରହ। ଝୁମ୍ ଝୁମେ ଦୁଲ୍ହନ। କାଁ କରବୁ ଗୋ, 3 ଦିନ ହେଲା ଏଟା ବାଦଲ ପାଗ ମା, ପ୍ୟାଣ୍ଟ ସାର୍ଟ ନି ଶୁଖବାର୍ ଯେ 3 ଦିନ ନି ଗାଧବାର୍, କାଁ କରବୁ? ଏ ବାବୁ କଠିନ, ଏ ବାବୁ କଠିନ, ଏ ବା, ଏ ବାବୁ କଠିନ। କାଣା ହେଲା? ଦେଖ ତ, ତୋର ମା କେନ ପଇସା ରଖିଛେ ଟିକେ। ଆମେ ବାହାଲା ସେ ଯିମା, ପୁରୀ ତାପରେ ଆମା। 10:30 ହେଲାନ। ଚାଲି ବେଟା। ହଁ, ଘରେ ତୁମେ ଚାଲି ଯିବା, ହାଁ? ଯିବା, ଜୁରି ଜୁରା ମାରିବା। ଏ, ବାଦଲ ବାଦଲ କରୁଛେ ଗୋ ମା, ପାଏନ୍ ପୁନା ପଡ଼ବା, ଏଇ ଛତାକେ ଧରି। ହେଇଛି ମାରିବ। ହଁ, ଏତେ ଦୂର ଆଇଛୁ ଗୋ, କୁକୁରା କୁକୁରି ମଦ ମୁଦା ନି ଆନେ ଚୁରେ ହେବା। ଏ, ବଏଲର କୁକୁରା ତୁମି କନା? No, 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 no. ଏ, ଦେଶୀ କୁକୁରା ଫିର କେନ ପାମା ଗୋ ମା? ତାର ବଏଲରେ କାନ ମା ପଚା। ଏ, କରୋନା ଭାଇରସ ହଉଛେ କହୁନି ଗୋ। ଏ, କେନ୍ତା କର୍ମା? ମା, ଝୁରି ଝୁରା ହେଲା ନି ହେଲେ ଦେଶୀ ଦୁସା କୁକୁରା ହେଲେ ବ୍ୟବସ୍ଥା କରିଦେବା। ତାପରେ ଆହା, ମାଛ ବି ଦେଶୀ କୁକୁରା ନି ମିଲବାର୍, ତୁମି ଯେ କରୋନା ଭାଇରସ କହି କରି ମତେ ଡର ଲାଗିଗଲାନ। ନି ମିଲଛା ତ ହେଲେ କାଟମା। No, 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 no. ଯେ ମତେ ଦେଖ ତାକେ। ତାପରେ ତାର ପୋଡ଼ା ମାଛ ଗୋଡ଼ି ମୋଡ଼ି। କଠିନ। ଏ ବେଟା। ଏ ବାବୁ କଠିନ। ମା, କାହିଁ ଗଲା ଏ ପିଲା ଗୁଟେ ନି ଶୁନଗା। ଏ କଠିନ। ଓ। ଯା ତ ତୋର ବାବା ଘରୁ କଟରାକେ ମାନି ଆସ, ଇ ମେଲଛାକେ କାଟମା। ହଁ, ଯାଉଛେ। ହଁ, ଯା, ଯା, ଯା। ମା, ହାଇ ପିଲାକେ ଯା କବାର୍ ଗୁଟେ କରିଦେଲେ ନି ଶୁନେ ବୋ। କାଁ କରୁଥିସି ଯେ। ଦେଖ ତ ବୋ, ଏତେ ବେଲ୍ ହେଲାନ ମୋର୍ ନାନୀ ନି ଆବାର୍ ତେ। କାଁ କରବୁ ପରବ ମା, ହେଥିର୍ ଲାଗି କହସନ୍, ମେହଜିକି ଖାଇଲା ଗୁରୁ ପାଟି ଆଉ ମୁନୁଷୁ ଖାଇଲା ମଦ ଭାଟି।